ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܘܦܪܝܫܬܐ، ܕܝܠܗ ܒܘܬ ܥܪܘܒܬܐ ܕܚܫܐ، ܕܒܐܬܝܐ ܝܠܗ ܩܐܠܘܟܘܢ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܡܨܥܝܘܬܐ، ܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܓܘ ܥܪܘܒܬܐ ܕܚܫܐ ܡܘܕܝ ܝܘܚ ܒܝܠܦܐ؟ ܡܘܕܝ ܝܘܚ ܒܝܠܦܐ ܡܢ ܥܪܘܒܬܐ ܕܚܫܐ؟ ܓܘ ܥܪܘܒܬܐ ܕܚܫܐ ܒܬ ܚܙܚ ܝܫܘܥ ܡܫܝܚܐ ܓܘ ܚܕ ܕܪܓܐ ܪܒܐ ܥܠܝܐ ܕܚܘܒܐ. ܣܒܒ ܚܘܒܐ ܟܐ ܦܐܫ ܡܓܘܪܒܐ ܒܓܘܢܓܪܐ، ܒܥܝܩܘܬܐ، ܘܒܚܪܬܐ ܒܕܒܚܬܐ. ܘܗܘ ܕܠܐ ܡܨܐ ܕܒܚ، ܚܘܒܐ ܒܨܘܪܐ ܝܠܗ، ܝܢ ܟܐ ܡܚܒ ܠܓܢܗ. ܐܝܢܐ ܐܢ ܡܚܒ ܒܬ ܕܒܚ، ܘܟܡܐ ܕܙܝܕ ܚܘܒܐ ܟܐ ܙܝܕܐ ܕܒܚܬܐ. ܘܐܝܡܢ ܕܡܛܐ ܠܟܡܝܠܘܬܐ ܕܚܘܒܐ ܘܟܡܝܠܘܬܐ ܕܕܒܚܬܐ، ܗܝܓܗ ܒܬ ܕܒܚ ܐܘܦ ܓܢܗ. ܡܪܢ ܐܬܐ ܠܗ ܠܥܠܡܐ ܕܕܒܚ ܓܢܗ ܡܢ ܓܒܢ، ܕܐܟܝ ܕܐܡܝܪܗ: ܒܪܘܢܐ ܕܐܢܫܐ ܠܐ ܐܬܐ ܠܗ ܕܦܐܫ ܥܒܝܕܐ ܚܠܡܬ، ܐܠܐ ܕܥܒܕ ܚܠܡܬ ܘܝܗܒܠ ܓܢܗ ܦܘܪܩܢܐ ܡܒܕܠ ܪܒܐ. ܡܪܩܘܣ 10 ܓܪܓܐ ܕ45. ܡܘܕܝ ܝܠܗ ܗܘ ܡܢܕܝ ܩܕܡܝܐ ܕܩܡ ܕܒܚ ܠܗ ܡܪܢ؟ ܝܗܘܐ ܕܓܢܗ ܣܘܦܩܐ ܠܗ ܘܕܡܝܐ ܕܪܓܐ ܫܩܠ ܠܗ. ܦܝܠܝܦܣܝ̈ܐ ܩܦܠܐܘܢ 2 ܓܪܓܐ ܕ7. ܕܒܚ ܠܗ ܠܫܘܒܚܐ ܘܠܫܡܝܐ ܘܠܚܝܠܐ. ܕܒܚ ܠܗ ܠܡܢܝܚܬܐ ܟܕ ܒܚܕܪܐ ܥܠ ܐܪܥܐ ܡܟܪܘܙܐ ܘܒܣܘܡܐ ܡܪ̈ܥܐ ܘܣܩܛܐ، ܘܠܝܬ ܗܘܐ ܠܗ ܐܝܟܐ ܕܡܬܒ ܗܘܐ ܪܫܗ. ܘܒܚܪܬܐ ܕܒܚ ܠܗ ܠܚܝ̈ܐ ܥܠ ܙܩܝܦܐ ܒܘܬ ܚܛܪܢ. ܫܟܠܐ، ܨܘܪܬܐ ܕܝܫܘܥ ܡܫܝܚܐ ܘܗܘ ܥܠ ܙܩܝܦܐ، ܗܘܐ ܠܗ ܗܝ ܨܘܪܬܐ ܒܘܫ ܫܦܝܪܬܐ ܩܐ ܟܠܗ ܓܢܣܐ ܕܒܢܝ̈ ܐܢܫܐ. ܣܒܒ ܨܘܪܬܐ ܝܗܘܐ ܕܚܘܒܐ ܘܕܒܚܬܐ. ܒܐܡܪܐ ܝܠܗ ܫܠܝܚܐ: ܣܒܒ ܚܘܒܐ ܕܓܘܪܐ ܡܢ ܕܐܗܐ ܠܝܬ، ܕܐܢܫܐ ܡܬܒ ܓܢܗ ܡܒܕܠ ܕܘܣܬܗ. ܝܘܚܢܢ 15 ܓܪܓܐ ܕ13. ܒܣ ܡܘܚܒ̈ܝ، ܟܠ ܥܕܢܐ ܕܓܫܩܚ ܥܠ ܨܠܝܒܐ، ܬܟܪܚ ܠܚܘܒܐ ܡܥܓܒܢܐ ܕܐܠܗܐ، ܗܘ ܕܫܒܝܩ ܠܗ ܠܫܡܝܐ ܘܫܩܠ ܠܗ ܕܡܝܐ ܕܪܓܐ ܘܕܒܚ ܠܗ ܠܓܢܗ ܘܕܒܚ ܠܗ ܠܕܡܗ. ܟܬܒ ܠܗܘܢ ܠܘܚܐ ܒܪܫ ܨܠܝܒܐ ܕܡܫܝܚܐ ܒܐܡܪܐ: ܝܫܘܥ ܢܨܪܝܐ ܡܠܟܐ ܕܝܗܘܕ. ܐܝܢܐ ܐܢܐ ܟܐ ܚܫܒܢ ܗܝ ܠܘܚܐ ܒܘܫ ܫܦܝܪܬܐ ܕܐܚܢܢ ܟܬܒܚ ܠܗ ܝܠܗ ܕܒܚܬܐ ܘܚܘܒܐ. ܒܣ ܡܢ ܨܠܝܒܐ ܒܝܠܦܐ ܝܘܚ ܕܕܒܚܚ ܘܝܗܒܚ. ܐܢ ܡܚܒܬ ܠܐܠܗܐ، ܓܪܓ ܡܚܒܬ ܠܗ ܐܢ ܗܘܝܐ ܕܫܦܟܬ ܐܘܦ ܠܕܡܘܟ. ܐܣܩܬ ܥܠ ܨܠܝܒܐ، ܒܐܡܪܐ ܝܠܗ ܫܠܝܚܐ: ܨܠܒܬ ܠܓܢܘܟ، ܨܠܒܬ ܠܒܣܪܐ ܥܡ ܙܘܥܗ ܘܫܗܘܬܝܬܗ. ܓܠܛܝ̈ܐ 5 ܓܪܓܐ ܕ24. ܨܠܒܬ ܠܥܠܡܐ ܓܘ ܠܒܘܟ، ܩܕ ܠܐ ܡܫܘܬ ܠܒܘܟ. ܨܠܒܬ ܠܓܢܘܟ، ܩܕ ܠܐ ܛܠܒܐ ܫܘܗܪܐ. ܗܝܓܗ ܒܬ ܫܬܒܗܪܬ ܒܨܠܝܒܐ ܕܡܪܢ ܘܒܬ ܐܡܪܬ ܒܘܬ ܕܝܗ، ܕܒܝܗ ܥܠܡܐ ܙܩܝܦܐ ܝܠܗ ܐܠܝ ܘܐܢܐ ܠܥܠܡܐ. ܓܠܛܝ̈ܐ 6 ܓܪܓܐ ܕ14. ܐܒܪܗܡ ܒܘܬ ܚܛܪ ܕܐܠܗܐ ܫܒܝܩ ܠܗ ܠܐܘܓܚܗ ܘܒܥܐ ܠܗ ܕܦܪܡ ܐܘܦ ܠܒܪܘܢܗ. ܕܢܝܐܝܠ ܒܘܬ ܚܛܪ ܕܐܠܗܐ ܩܒܠ ܠܗ ܕܦܐܫ ܕܪܝܐ ܓܘ ܓܘܒܐ ܕܐܪ̈ܝܘܬܐ ܟܦܝܢ̈ܐ. ܐܢܝ ܬܠܬܐ ܓܘܢܩ̈ܐ ܒܘܬ ܚܛܪ ܕܐܠܗܐ ܩܒܠ ܠܗܘܢ ܕܦܝܫܝ ܕܪܝܐ ܓܘ ܢܘܪܐ. ܓܘ ܕܐܢܝ ܬܠܬܐ ܛܘܦܣ̈ܐ ܒܚܙܝܐ ܝܘܚ ܕܒܚܬܐ ܕܡܢ ܓܘ ܠܒܐ ܘܚܘܒܐ. ܐܢ ܠܐ ܡܨܬ ܝܗܒܬ ܡܢ ܡܠܘܟ ܩܐ ܡܪܝܐ، ܕܐܟܝ ܒܬ ܝܗܒܬ ܠܗ ܚܝܘܟ؟ ܘܐܢ ܠܐ ܡܨܬ ܝܗܒܬ ܩܐ ܡܪܝܐ ܚܕ ܝܘܡܐ ܡܢ ܝܘܡܢ̈ܐ ܕܫܒܬܐ، ܕܐܟܝ ܡܨܬ ܝܗܒܬ ܠܗ ܟܠܗ ܚܝܘܟ؟ ܡܪܢ ܒܕܐܝܡܘܬܐ ܟܐ ܝܗܒܠ ܗܘܐ، ܡܢ ܕܩܕܡ ܕܡܟ ܗܘܐ ܓܢܗ ܥܠ ܨܠܝܒܐ. ܚܘܒܗ ܟܐ ܗܘܝ ܗܘܐ ܒܚܕܪܐ ܘܒܝܗܒܐ ܚܢܢܐ ܘܚܘܒܐ ܘܫܦܩܬ ܩܐ ܒܢܝ̈ܢܫܐ. ܘܐܗܐ ܠܐ ܝܗܘܐ ܡܠܝܢܬܐ، ܣܒܒ ܦܝܫܬܐ ܝܗܘܐ ܣܦܝܪܬܐ ܡܢ ܚܘܒܐ ܕܓܪܓ ܕܒܚ ܗܘܐ ܓܢܗ. ܣܛܢܐ ܡܥܘܓܒ ܠܗ ܒܐܗܐ ܚܘܒܐ، ܘܒܟܠ ܕܚܝܠܗ ܫܘܪܐ ܠܗ ܒܦܠܫܐ ܕܪܩܘܒܠ ܕܐܗܐ ܚܘܒܐ. ܓܘܡܥ ܠܗ ܠܟܠ ܚܝܠܘ̈ܬܗ ܩܕ ܠܐ ܫܒܩ ܠܚܘܒܐ ܕܡܫܝܚܐ ܡܛܐ ܠܨܠܝܒܐ. ܡܘܦܠܚ ܠܗ ܠܟܠ ܦܢܕܘ. ܘܗܝܓܗ ܪܒܐ ܡܝ̈ܐ ܡܚܘܪܕܝ ܠܗܘܢ ܒܐܗܐ ܚܘܒܐ ܕܒܠܝܐ ܝܗܘܐ ܒܢܘܪܐ. ܪܒܐ ܡܝ̈ܐ ܐܝܟ ܡܣܚܪܬܐ ܘܓܪܒܬܐ ܒܗܡܙܡܢ̈ܐ ܡܥܠܕܝܢ̈ܐ، ܐܢ ܕܝܘܬ ܒܪܘܢܐ ܕܐܠܗܐ ܨܠܝ ܡܢ ܨܠܝܒܐ. ܦܘܪܩ ܠܗ ܠܐܚܪ̈ܢܐ ܘܓܢܗ ܠܐ ܡܨܐ ܠܦܪܘܩܐ. ܚܘܒܐ ܕܡܫܝܚܐ ܒܘܫ ܚܝܠܢܐ ܝܗܘܐ ܡܢ ܕܐܢܝ ܗܡܙܡܢ̈ܐ، ܩܕ ܦܪܩ ܗܘܐ ܠܢ ܡܢ ܕܝܘܢ ܕܡܘܬܐ. ܡܝܬ ܠܗ ܡܢ ܓܒܢ ܩܕ ܐܚܢܢ ܚܝܚ ܒܡܘܬܗ. ܥܠ ܙܩܝܦܐ ܝܗܒܠ ܠܗ ܡܫܝܚܐ ܩܐ ܟܠܗ ܥܠܡܐ ܐܫܛܪܐ ܕܚܐܪܘܬܐ ܡܢ ܚܒܫܬܐ ܕܓܘ ܩܒܪܐ. ܐܦܢ ܕܥܠ ܙܩܝܦܐ ܡܓܢܓܘܪܐ ܝܗܘܐ، ܐܝܢܐ ܚܝܠܗ ܝܗܘܐ ܒܘܬ ܦܘܪܩܢܐ ܕܟܠܗ ܒܢܝ̈ܢܫܐ ܘܦܪܥܬܐ ܕܕܝܢܐ ܩܐ ܐܠܗܐ ܒܒܐ. ܠܐܟܐ ܡܚܘܒܐ ܝܘܢ ܒܙܒܘܢܘܬܝ ܕܡܢܗܪܢ ܒܟܪܝܘܬܐ ܡܘܕܝ ܝܠܗ ܡܥܢܝܐ ܕܕܒܚܬܐ. ܡܢ ܕܗܝ ܥܕܢܐ ܕܐܠܗܐ ܐܡܝܪܗ ܩܐ ܚܘܘܐ ܕܙܪܥܐ ܕܚܘܐ ܒܬ ܨܝܕ ܠܪܫܘܟ، ܡܢ ܗܝ ܥܕܢܐ ܩܡ ܡܠܦ ܠܗ ܩܐ ܐܕܡ ܠܡܩܪܘܒܐ ܕܒܚܝܬ̈ܐ. ܘܐܕܡ ܡܘܠܦܐ ܠܗ ܩܐ ܟܠܗ ܒܢܘܢ̈ܗ. ܐܝܡܢ ܕܐܕܡ ܚܛܐ ܠܗ ܘܦܝܫܠܗ ܛܪܝܕܐ ܡܢ ܦܪܕܝܣܐ، ܛܪܦܬܝܢܐ ܠܐ ܝܗܘܐ ܚܫܝܚܐ ܠܟܣܘܝܐ ܫܘܠܚܝܘܬܗ. ܬܘܪܨ ܠܗ ܐܠܗ ܐܠܗܐ ܣܘܕܪܐ ܕܡܢ ܓܠܕܐ ܕܒܝܗ ܟܣܐ ܗܘܐ، ܘܕܠܐ ܫܟ ܝܗܘܐ ܓܠܕܐ ܕܕܒܚܬܐ. ܐܕܡ ܝܕܥ ܠܗ ܕܚܛܝܬܐ ܐܝܬ ܥܡܗ ܫܘܠܚܝܘܬܐ ܘܕܒܚܬܐ ܐܝܬ ܥܡܗ ܟܣܝܬܐ. ܩܪܝܐ ܝܘܚ ܒܘܬ ܕܒܚܐ ܡܘܩܕܐ ܕܗܒܝܠ ܙܕܝܩܐ ܕܡܘܩܪܒ ܠܗ ܡܢ ܚܝܘܢ̈ܐ ܕܟܝ̈ܐ. ܩܪܝܐ ܝܘܚ ܒܘܬ ܕܒܚܝܬ̈ܐ ܡܘܩܕ̈ܐ ܕܡܘܩܪܒܐ ܠܗ ܐܝܘܒ ܙܕܝܩܐ ܒܘܬ ܒܢܘܢ̈ܗ. ܘܟܬܒܐ ܩܕܝܫܐ ܡܠܝܐ ܝܠܗ ܡܢ ܚܩܝܬ̈ܐ ܕܕܒܚܝܬ̈ܐ. ܘܡܢ ܡܩܪܒܬܐ ܕܐܢܝ ܕܒܚܝܬ̈ܐ ܡܘܩܕ̈ܐ ܦܝܫܠܗ ܓܠܝܬܐ ܕܚܩܐ ܕܚܛܝܬܐ ܡܘܬܐ ܝܠܗ. ܪ̈ܗܘܡܝܐ 6 ܓܪܓܐ ܕ23. ܘܐܬܐ ܠܗ ܡܘܫܐ ܘܒܟܠ ܕܩܬ ܡܘܢܗܪܗ ܒܘܬ ܕܐܢܝ ܕܒܚܝ̈ܬܐ ܡܘܩܕ̈ܐ ܓܘ ܣܦܪܐ ܕܡܦܩܢܐ، ܐܝܢܝ ܕܟܠܝܗܝ ܒܪܡܙܐ ܝܗܘܘ ܠܝܫܘܥ ܡܫܝܚܐ. ܡܘܚܒ̈ܝ، ܓܪܓ ܝܕܥܚ ܡܘܕܝ ܡܘܩܪܒ ܠܗ ܩܬܢ ܡܫܝܚܐ ܓܘ ܕܐܗܐ ܝܘܡܐ ܕܥܪܘܒܬܐ ܕܚܫܐ، ܝܘܡܐ ܓܘܪܐ ܕܦܘܪܩܢܐ. ܐܝܟ ܕܟܐ ܝܕܥܚ، ܒܪܢܫܐ ܚܛܐ ܠܗ، ܘܚܛܝܬܐ ܝܗܘܐ ܕܪܩܘܒܠ ܕܐܠܗܐ، ܘܝܗܘܐ ܦܪܫܬܐ ܘܪܚܩܬܐ ܡܢ ܐܠܗܐ. ܘܚܛܝܬܐ ܕܒܪܢܫܐ ܐܝܬ ܗܘܐ ܠܗ ܬܪܝ ܦܠܛ̈ܐ. ܚܕ، ܡܟܪܒܬܐ ܕܐܠܗܐ، ܬܪܝ، ܬܠܩܐ ܕܒܪܢܫܐ. ܘܝܫܘܥ ܡܫܝܚܐ ܐܬܐ ܠܗ ܩܕ ܫܪܝ ܗܘܐ ܠܗܘܢ ܬܪܘܝ ܐܢܝ ܟܬܪ̈ܐ. ܡܣܙܓܪ ܠܐܠܗܐ ܒܒܐ، ܘܩܒܠ ܠܟܪܒܗ ܥܠ ܓܢܗ، ܘܦܪܥ ܠܗܩܐ ܕܚܛܝܬܐ. ܬܪܝ، ܡܐܬ ܡܢ ܓܒܐ ܕܒܪܢܫܐ ܘܦܪܩ ܠܗ ܡܢ ܕܝܘܢ ܕܡܘܬܐ. ܒܘܬ ܣܘܙܓܪܐ ܕܥܡ ܐܠܗܐ ܪܡܙܬܐ ܝܗܘܐ ܐܠܗ ܕܒܚܐ ܡܘܩܕܐ، ܘܒܘܬ ܕܐܗܐ ܦܝܫܠܗ ܡܘܬܒܬܐ ܒܫܘܪܝܐ ܕܟܠܗ ܕܒܚܝ̈ܬܐ. ܘܓܘ ܩܦܠܐܘܢ ܩܕܡܝܐ ܡܢ ܣܦܪܐ ܕܟܗܢ̈ܐ، ܬܠܬܐ ܓܗ̈ܐ ܦܝܫܠܗ ܡܘܕܟܪܬܐ ܕܕܒܚܐ ܡܘܩܕܐ، ܪܝܚܐ ܒܣܝܡܐ ܝܠܗ ܠܡܪܝܐ. ܘܐܗܐ ܕܒܚܐ ܐܚܟܝ ܩܐ ܐܠܗܐ ܝܗܘܐ ܦܝܫܐ ܡܘܩܪܒܐ، ܘܗܝܟ ܚܕ ܠܐ ܐܟܠ ܗܘܐ ܡܢܗ، ܠܐ ܟܗܢܐ ܘܠܐ ܫܡܫ̈ܐ ܠܘܝ̈ܐ، ܘܠܐ ܡܩܪܒܢ̈ܐ ܕܕܒܚܬܐ، ܘܠܐ ܡܪ̈ܘܬܐ ܕܕܒܚܬܐ، ܐܚܟܝ ܢܘܪܐ ܕܒܪܫ ܡܕܒܚܐ ܐܝ ܟܐ ܐܟܠܐ ܗܘܐ ܠܗ. ܘܐܗܐ ܛܘܦܣܐ ܝܗܘܐ ܒܘܬ ܟܐܢܘܬܐ ܕܐܠܗܐ. ܢܘܪܐ ܟܐ ܗܘܝܐ ܗܘܐ ܒܠܝܐ ܒܝܗ ܗܠ ܕܫܚܠܦܐ ܗܘܐ ܠܩܛܡܐ. ܘܗܝܓܗ ܟܗܢܐ ܟܐ ܫܩܠ ܗܘܐ ܠܐܗܐ ܩܛܡܐ ܠܒܕܪ ܡܢ ܐܘܪܕܘܝ، ܝܥܢܝ ܕܘܟܐ ܕܚܝܘܬܐ، ܠܕܘܟܐ ܕܚܪܬܐ ܟܐ ܕܪܦܝ ܗܘܐ ܠܗ. ܩܪܝܬܘܢ ܠܗ ܓܘ ܟܗܢ̈ܐ ܩܦܠܐܘܢ 6 ܓܪܓܐ 8 ܗܠ 12. ܡܘܕܝ ܝܗܘܐ ܢܝܫܐ ܕܐܗܐ ܕܒܚܬܐ؟ ܗܩܘܬܐ ܕܐܠܗܐ ܦܝܫܠܗ ܦܪܝܥܬܐ، ܘܣܘܙܓܪܐ ܗܘܐ ܠܗ، ܘܗܩܐ ܕܚܛܝܬܐ ܦܝܫܠܗ ܦܪܝܥܐ. ܒܣ ܡܘܚܒ̈ܝ، ܡܘܕܝ ܒܘܬ ܦܘܪܩܢܐ ܕܒܪܢܫܐ؟ ܕܒܚܬܐ ܕܚܛܝܬܐ ܟܐ ܫܩܠܐ ܠܚܛܝܬܐ ܕܒܪܢܫܐ ܘܟܐ ܡܝܬܐ ܡܢ ܓܒܗ ܩܕ ܚܝܐ ܗܘ ܒܪܢܫܐ. ܐܢܐ ܬܪܝ ܕܒܚܝܬ̈ܐ ܕܚܛܝܬܐ ܘܓܢܗܐ ܟܐ ܦܝܫܝ ܗܘܘ ܡܘܩܪܒܐ ܡܢ ܚܝܘܢ̈ܐ ܕܟܝ̈ܐ ܘܕܠܐ ܠܟܐ ܘܥܝܒܐ. ܠܐ ܝܗܘܐ ܕܕܒܚܬܐ ܥܒܕ ܠܗ ܚܛܝܬܐ، ܐܝܢܐ ܟܐ ܫܩܠܐ ܗܘܐ ܠܚܛܝܬܐ، ܟܐ ܫܩܠܐ ܗܘܐ ܠܚܛܝܬܐ ܕܡܩܪܒܢܗ، ܗܘ ܕܟܐ ܡܬܒ ܗܘܐ ܐܝܕܗ ܥܠܗ، ܘܚܛܝܬܐ ܟܐ ܡܫܢܝܐ ܗܘܐ ܥܠܗ، ܩܕ ܡܝܬܐ ܗܘܐ ܡܢ ܓܒܗ. ܩܪܝܬܘܢ ܠܗ ܓܘ ܟܗܢ̈ܐ ܩܦܠܐܘܢ 4، ܓܪܓܐ ܕ4 ܗܠ 33. ܡܘܕܝ ܡܩܘܡ ܠܗ ܥܡ ܝܫܘܥ ܡܫܝܚܐ ܕܟܠܗ ܐܢܐ ܕܒܚ̈ܐ ܡܘܩܕ̈ܐ ܒܪܡܙܐ ܝܗܘܘ ܐܠܗ؟ ܒܝܘܡܐ ܕܥܪܘܒܬܐ ܕܚܫܐ، ܐܠܗܐ ܒܒܐ ܡܗܘܕܪܐ ܝܗܘܐ ܡܕܒܚܐ ܕܕܒܚܐ ܡܘܩܕܐ ܥܠ ܛܘܪܐ ܕܓܓܘܠܬܐ. ܡܩܘܪܒܢܗ ܝܫܘܥ ܡܫܝܚܐ، ܘܗܘ ܛܥܝܢܐ ܩܝܣܐ ܕܕܒܚܐ ܡܘܩܕܐ، ܡܩܘܪܒܢܗ ܘܣܩܠܗ ܒܓܢܗ ܥܠ ܕܐܗܐ ܡܕܒܚܐ. ܕܐܟܝ ܕܐܡܝܪܐ ܝܗܘܐ: ܓܢܝ ܡܬܘܒܐ ܝܘܢ ܡܒܕܠ ܕܥܪ̈ܒܐ. ܐܝܬܠܝ ܚܘܟܡܐ ܕܡܬܒܢܗ ܘܐܝܬܠܝ ܚܘܟܡܐ ܕܫܩܠܢܗ. ܝܘܚܢܢ 10 ܓܪܓܐ ܕ15 ܘ18. ܣܩܠܗ ܥܠ ܡܕܒܚܐ ܕܕܒܚܐ ܡܘܩܕܐ ܒܓܢܗ، ܘܠܗܐ ܠܗ ܢܘܪܐ ܒܝܗ، ܘܪܒܐ ܢܘܪ̈ܐ ܐܬܐ ܠܗܘܢ ܘܚܘܪܕܝ ܠܗܘܢ ܒܝܗ، ܢܘܪ̈ܐ ܡܢ ܐܬܪ̈ܘܬܐ ܕܪܚܩܐ ܘܩܘܪܒܐ، ܢܘܪ̈ܐ ܕܡܢ ܪܒܐ ܕܪ̈ܐ، ܘܟܠܗ ܐܢܐ ܢܘܪ̈ܐ ܝܗܘܘ ܚܛܝܬ̈ܐ ܕܒܢܝ̈ܢܫܐ. ܢܘܪܐ ܝܗܘܐ ܕܟܐܢܘܬܐ ܐܠܗܝܬܐ ܒܐܟܠܐ ܝܗܘܐ ܠܟܠܗ ܚܛܝܬ̈ܐ، ܘܐܗܐ ܢܘܪܐ ܗܘܐ ܠܗ ܒܠܝܐ ܬܠܬ ܣܥܬ̈ܐ، ܡܢ ܣܥܬ 6 ܠ9. ܘܣܩܠܗ ܬܢܢܐ ܕܐܗܐ ܢܘܪܐ ܠܥܠܠ، ܘܫܩܠ ܠܗ ܐܠܗܐ ܒܒܐ ܪܝܚܐ ܕܣܘܙܓܪܐ، ܘܠܐ ܫܩܠ ܠܗ ܐܝܕܗ ܡܢ ܪܫ ܕܐܗܐ ܕܒܚܬܐ، ܕܐܟܝ ܕܗܘܐ ܠܗ ܥܡ ܐܝܣܚܩ، ܐܝܡܢ ܕܐܠܗܐ ܡܘܟܠܐ ܠܗ ܠܐܒܪܗܡ ܡܢ ܦܪܡܐ ܒܪܘܢܗ. ܒܘܬ ܕܐܗܐ ܡܘܩܘܚ ܠܗ ܝܫܘܥ ܕܒܚܐ ܘܐܡܝܪܗ: ܐܠܗܝ، ܐܠܗܝ، ܩܡܘܕܝ ܩܡ ܫܒܩܬ ܠܝ؟ ܐܠܗܐ ܠܐ ܫܒܩ ܠܗ ܕܒܚܬܐ ܕܒܪܘܢܗ ܝܚܝܕܝܐ ܐܘܦ ܚܕ ܪܦܦܐ، ܐܝܢܐ ܫܒܩ ܠܗ ܕܢܘܪܐ ܕܟܐܢܘܬܐ ܐܠܗܝܬܐ ܠܝܐ ܒܝܗ ܗܠ ܫܘܠܡܐ ܩܡ ܣܙܓܘܪܗ ܥܡ ܒܒܐ. ܒܘܬ ܟܠ ܚܕܐ ܚܛܝܬܐ ܘܓܢܗܐ، ܩܐ ܟܠ ܚܕ ܒܪܢܫܐ ܒܟܠ ܕܘܟܐ ܘܒܟܠܝܗܝ ܙܒܢ̈ܐ. ܘܡܢ ܕܩܡ ܫܚܠܦ ܗܘܐ ܕܒܚܬܐ ܠܩܛܡܐ، ܐܡܝܪܗ: ܦܝܫܠܗ ܡܬܘܡܡܐ ܒܒܐ، ܦܘܠܚܢܐ ܗܘ ܕܝܗܒܠܘܟ ܐܠܝ ܕܥܒܕܢ، ܬܘܡܡܐ ܝܘܢ. ܝܘܚܢܢ 17 ܓܪܓܐ ܕ4. ܘܟܕ ܦܝܫܠܗ ܡܘܬܒܬܐ ܪܘܚܐ ܕܒܪܢܫܘܬܐ ܕܝܫܘܥ ܓܘ ܐܝܕܐ ܕܒܒܐ، ܫܩܠ ܠܗ ܒܒܐ ܠܩܛܡܐ ܕܕܒܚܬܐ، ܘܐܝܟ ܢܡܘܣܐ ܡܘܬܒܠܗ ܒܕܘܟܐ ܕܚܪܬܐ، ܩܕܡܝܬܐ ܓܘ ܦܪܕܝܣܐ ܘܒܚܪܬܐ ܡܢ ܝܡܝܢܐ ܕܒܒܐ. ܗܕܟܐ ܡܫܝܚܐ ܥܠ ܛܘܪܐ ܕܓܓܘܠܬܐ ܫܩܠ ܠܗ ܚܛܝܬ̈ܐ ܕܗܘ ܙܒܢܐ، ܘܐܢܝ ܕܡܢ ܝܘܡܐ ܩܕܡܝܐ ܕܐܕܡ، ܘܚܛܝܬ̈ܐ ܕܥܬܝܕ، ܘܗܠ ܝܘܡܐ ܐܚܪܝܐ، ܩܐ ܟܠ ܕܗܡܢ ܒܝܗ ܘܡܩܪܒ ܬܝܒܘܬܐ. ܟܠܝܗܝ ܐܢܝ ܕܕܡܝܟܐ ܝܗܘܘ ܒܣܒܪܐ ܓܘ ܫܝܘܠ، ܦܘܫܛ ܠܗܘܢ ܐܝܕܬܝܗܝ ܘܡܘܬܒܐ ܠܗܘܢ ܥܠ ܪܫܐ ܕܐܗܐ ܕܒܚܬܐ، ܩܕ ܗܘܝܐ ܗܘܐ ܡܢ ܓܒܝܗܝ ܒܘܬ ܚܛܝܬ̈ܝܗܝ. ܘܕܡܐ ܕܐܗܐ ܕܒܚܬܐ ܕܚܛܝܬܐ ܦܝܫܠܗ ܡܘܪܝܨܐ ܠܡܪܙܢܐ ܕܟܠܗ ܒܪܝܬܐ. ܘܟܕ ܚܙܐ ܠܗ ܠܕܡܐ ܗܘ ܡܠܐܟܐ ܕܒܢܛܪܐ ܝܗܘܐ ܒܣܝܦܐ ܕܢܘܪܐ ܠܐܘܪܚܐ ܕܢܒܠܐ ܠܐܝܠܢܐ ܕܚܝ̈ܐ، ܐܡܝܪܗ: ܒܬ ܚܙܢ ܠܕܡܐ ܘܒܬ ܥܒܪܢ ܡܢ ܥܠܘܟܘܢ. ܡܦܩܢܐ 12 ܓܪܓܐ ܕ13. ܓܪܓ ܗܘܝܐ ܗܘܐ ܕܒܚܬܐ ܕܠܐ ܥܝܒܐ، ܩܕ ܫܩܠܐ ܗܘܐ ܥܝܒܐ ܕܟܠܗ ܒܪܢܫܐ. ܓܪܓ ܗܘܐ ܗܘܐ ܐܢܫܐ ܕܠܐ ܚܛܝܬܐ، ܩܕ ܦܪܩ ܗܘܐ ܠܟܠܝܗܝ ܡܢ ܚܛܝܬܐ. ܡܪܢ ܝܕܥ ܗܘܐ ܕܬܠܡܝܕܗ ܫܡܥܘܢ ܒܬ ܣܪܒ ܠܗ ܬܠܬ ܓܗ̈ܐ. ܒܘܬ ܕܐܗܐ ܒܥܐ ܠܗ ܕܡܪܥܫ ܠܗ ܘܐܡܝܪܗ ܐܠܗ: ܗܐ ܣܛܢܐ ܒܥܐ ܠܗ ܕܣܪܕ ܠܘܟܘܢ ܐܝܟ ܕܠܚܛܐ، ܘܐܢܐ ܛܠܒ ܠܝ ܒܘܬ ܕܝܘܟ ܕܠܐ ܚܣܪܐ ܗܝܡܢܘܬܘܟ. ܠܘܩܐ 22 ܓܪܓܐ 31 ܘ32. ܫܡܥܘܢ ܚܛܪܓܡ ܝܗܘܐ ܡܢ ܓܢܗ، ܓܘܘܒ ܠܗ ܘܐܡܝܪܗ ܩܐ ܡܪܢ: ܡܪܝ، ܥܡܘܟ ܗܕܝܪܐ ܝܘܢ ܠܐܙܠܐ ܠܒܝܬ ܐܣܝܪ̈ܐ ܘܠܡܘܬܐ. ܐܡܝܪܗ ܡܪܢ: ܟܠܘܟܘܢ ܒܬ ܟܦܪܝܬܘܢ ܒܝܝ ܒܐܗܐ ܠܝܠܐ، ܣܒܒ ܕܟܬܝܒܐ ܝܠܗ: ܒܬ ܡܚܢ ܠܪܥܝܐ ܘܒܬ ܦܝܫܝ ܒܘܪܒܙܐ ܥܪ̈ܒܘ. ܡܪܩܘܣ 14 ܓܪܓܐ ܕ27. ܐܡܝܪܗ ܡܪܢ: ܟܠܘܟܘܢ. ܒܣ ܫܡܥܘܢ ܓܪܓ ܛܠܒ ܗܘܐ ܗܝܪܬܐ. ܓܪܓ ܐܡܪ ܗܘܐ: ܐܢ ܫܦܩܬܘܟ ܫܒܩܐ ܠܝ، ܒܠܟܐ ܒܬ ܣܪܒܢܘܟ ܫܒܥܐ ܓܗ̈ܐ ܘܠܐ ܬܠܬ ܓܗ̈ܐ. ܐܝܢܐ ܫܡܥܘܢ ܚܛܪܓܡ ܝܗܘܐ ܕܒܬ ܟܠܝ ܗܘܐ ܠܩܘܠܗ. ܚܛܪܓܡ ܝܗܘܐ ܒܘܫ ܡܢ ܟܠܝܗܝ ܬܠܡܝ̈ܕܐ. ܒܘܬ ܕܐܗܐ ܐܡܝܪܗ ܩܐ ܡܪܢ: ܐܢ ܟܠܝܗܝ ܟܦܪܝ، ܐܠܐ ܠܐ ܐܢܐ. ܡܪܩܘܣ 14:29. ܗܘ ܡܢܕܝ ܒܘܫ ܡܥܓܒܢܐ، ܐܡܝܪܗ ܐܠܗ ܡܪܢ: ܬܪܘܨܐ ܒܐܡܪܐ ܝܘܢ ܐܠܘܟ، ܕܐܢܬ ܐܕܝܘܡ ܒܐܗܐ ܠܝܠܐ ܡܢ ܩܕܡ ܕܩܪܐ ܩܪܘܝܐ ܬܪܬܝ ܓܗ̈ܐ، ܬܠܬܐ ܓܗ̈ܐ ܒܬ ܣܪܒܬ ܠܝ. ܐܡܝܪܗ ܫܡܥܘܢ: ܐܢ ܗܘܝܐ ܠܝ ܠܡܝܬܐ ܥܡܘܟ، ܠܐ ܣܪܒܢܘܟ. ܘܗܕܟܐ ܟܠܝܗܝ ܐܡܝܪܗܘܢ. ܡܪܩܘܣ 14 ܓܪܓܐ 30. ܫܡܥܘܢ ܒܚܫܒܐ ܝܗܘܐ ܕܠܐ ܣܪܒ ܠܡܫܝܚܐ. ܫܡܥܘܢ ܕܐܡܝܪܗ ܐܠܗ ܡܪܝܐ: ܛܘܒܐ ܐܠܘܟ ܫܡܥܘܢ، ܕܒܣܪܐ ܘܕܡܐ ܠܐ ܓܠܐ ܠܗ ܐܠܘܟ، ܐܠܐ ܒܒܝ ܕܒܫܡܝܐ. ܫܡܥܘܢ ܕܩܡ ܝܗܒܠ ܠܗ ܡܪܝܐ ܩܕܝܠܐ ܕܡܠܟܘܬܐ. ܫܡܥܘܢ ܕܝܗܘܐ ܡܠܝܐ ܩܝܪܬ ܒܘܫ ܡܢ ܟܠܝܗܝ. ܫܡܥܘܢ ܕܓܪܫ ܠܗ ܣܝܦܐ ܘܡܚܐ ܠܗ ܠܢܬܐ ܕܪܝܓܐ ܕܓܘܪܟܢܐ. ܐܗܐ ܫܡܥܘܢ ܡܘܚܒ̈ܝ ܣܪܘܒ ܠܗ ܠܡܫܝܚܐ. ܒܣ ܐܢ ܫܡܥܘܢ ܣܪܘܒ ܠܗ ܠܡܫܝܚܐ، ܟܡܐ ܐܚܢܢ ܓܪܓ ܡܡܟܟܚ ܓܢܬܢ؟ ܡܪܢ ܫܒܝܩ ܠܗ ܕܫܡܥܘܢ ܣܪܘܒ ܠܗ، ܘܫܒܝܩ ܠܗ ܕܦܝܫܐ ܟܬܝܒܬܐ ܓܘ ܟܬܒܐ ܩܕܝܫܐ، ܩܕ ܡܢܕܪܫ ܠܐ ܥܒܕ ܫܘܒܗܪܐ ܘܚܩܪ ܓܢܗ. ܘܐܝܡܢ ܕܡܪܢ ܩܡ ܡܢܚܣ ܠܗ، ܐܡܝܪܗ ܐܠܗ: ܟܐ ܡܚܒܬ ܠܝ ܙܘܕܐ ܡܢ ܟܠܝܗܝ؟ ܓܘܘܒ ܠܗ ܘܐܡܝܪܗ: ܐܢܬ ܟܐ ܝܕܥܬ ܝܐ ܡܪܝ ܐܢܐ ܟܐ ܡܚܒܢܘܟ. ܘܠܐ ܐܡܝܪܗ ܙܘܕܐ ܡܢ ܟܠܝܗܝ، ܣܒܒ ܪܥܝܫܐ ܝܗܘܐ ܒܓܠܛܐ. ܡܪܢ ܟܐ ܝܕܥ ܗܘܐ ܙܒܘܢܘܬܐ ܕܟܝܢܐ ܕܬܠܡܝ̈ܕܗ، ܟܐ ܝܕܥ ܗܘܐ ܙܒܘܢܘܬܐ ܕܩܝܪܬܝܗܝ. ܩܘܒܠ ܠܗ ܓܘܢܓܪ̈ܐ ܡܢ ܥܠܕܒܒܗ، ܩܘܒܠ ܠܗ ܙܠܘܡܝܐ ܕܒܝܫ̈ܐ، ܩܘܒܠ ܠܗ ܙܕܘܥܬܐ ܘܣܪܒܬܐ ܕܬܠܡܝ̈ܕܗ. ܣܒܒ ܠܐ ܝܗܘܐ ܐܬܝܐ ܠܕܝܢܐ ܒܘܬ ܚܛܝܬ̈ܐ، ܐܠܐ ܐܬܝܐ ܝܗܘܐ ܕܦܪܩ ܗܘܐ ܠܗܘܢ. ܒܘܬ ܕܐܗܐ ܦܝܫܠܗ ܩܪܝܐ ܫܡܗ ܝܫܘܥ، ܝܥܢܝ ܦܪܘܩܐ. ܐܘܪܫܠܡ ܓܘ ܟܠܗ ܕܗܝ ܫܒܬܐ ܗܘܝܬܐ ܝܗܘܐ ܩܢܛܪܘܢ ܕܕܘܓܠܐ، ܘܟܠܝܗܝ ܟܗܢ̈ܐ ܡܪܝܘܙܐ ܝܗܘܘ ܩܐ ܚܕ ܓܘܢܚܐ ܕܠܝܬ ܐܝܟ ܕܝܗ ܗܘܝܐ ܓܘ ܟܠܗ ܬܫܥܝܬܐ ܕܕܘܢܝܐ. ܡܪܝܘܙܐ ܝܗܘܘ ܠܩܛܠܐ ܦܪܘܩܐ ܓܢܒܪܐ، ܗܘ ܕܐܬܐ ܠܗ ܩܕ ܦܪܩ ܠܗܘܢ. ܒܛܥܝܐ ܝܗܘܘ ܒܪ ܗܓܬ ܩܕ ܕܒܩܝ ܗܘܘ ܠܩܕܝܫܐ، ܐܝܢܝ ܕܠܝܬ ܗܘܐ ܠܗ ܚܛܝܬܐ. ܪܐܝ ܕܩܛܠܐ ܘܣܗܕܘܬܐ ܕܒܘܚܬܢ ܘܒܚܠܢܘܬܐ ܘܙܠܘܡܝܐ ܥܒܝܪܗܘܢ ܓܘ ܟܗܢܘܬܐ ܕܝܗܘܕܝ̈ܐ ܓܘ ܕܗܝ ܫܒܬܐ. ܐܘܪܫܠܡ ܡܕܝܢܬܐ ܩܕܝܫܬܐ، ܡܕܝܢܬܐ ܕܡܠܟܐ ܙܪܒܢܐ، ܠܐ ܗܘܐ ܠܗ ܩܐ ܡܪܢ ܡܚܕܝܢܬܐ. ܐܠܐ ܒܟܐ ܠܗ ܥܠܘܗ ܘܐܡܝܪܗ: ܐܘܪܫܠܡ، ܐܘܪܫܠܡ، ܩܛܠܢܬܐ ܕܢܒܝ̈ܐ ܘܪܓܡܢܬܐ ܕܐܢܝ ܕܦܝܫܠܗܘܢ ܡܫܘܕܪ̈ܐ ܠܟܣܠܘܟ. ܟܡܐ ܓܗ̈ܐ ܒܣܡ ܠܗ ܠܝ ܕܓܡܥܢ ܒܢܘܢܟܝ، ܐܝܟ ܕܓܡܥܐ ܟܬܝܬܐ ܙܝܘ ܬܚܘܬ ܓܘܠܦܢܘܗ، ܘܠܐ ܒܣܡ ܠܗ ܠܘܟܘܢ. ܗܐ، ܦܝܫܐ ܝܠܗ ܫܒܝܩܐ ܐܠܘܟܘܢ ܒܝܬܘܟܘܢ ܚܪܒܐ. ܡܬܝ 23 ܓܪܓܐ 37. ܡܢ ܝܘܡܐ ܕܚܕܒܫܒܐ ܕܐܘܫܥܢ̈ܐ، ܡܫܘܪܐ ܠܗܘܢ ܓܘܪ̈ܢܐ ܕܟܗܢ̈ܐ ܘܚܘܪܕܩܢ̈ܐ ܕܝܗܘܕܝ̈ܐ ܠܬܓܒܘܪܐ ܠܕܒܩܐ. ܘܡܨܐ ܠܗܘܢ ܠܥܠܕܘܝܐ ܠܚܕ ܡܢ 12 ܬܠܡܝ̈ܕܐ ܕܡܪܢ، ܘܝܗܘܐ ܝܕܝܥܐ ܓܘ ܬܠܡܝ̈ܕܐ، ܣܒܒ ܣܢܕܘܩܐ ܕܗܝܪ̈ܝܬܐ ܓܘ ܐܝܕܗ ܝܗܘܐ. ܐܝܢܐ ܐܢܐ ܚܫܒܢ ܣܢܕܘܩܐ ܕܗܝܪ̈ܝܬܐ ܓܘ ܠܒܗ ܝܗܘܐ. ܐܗܐ ܬܠܡܝܕܐ ܙܘܒܢܗ ܠܡܪܗ ܘܠܡܠܦܢܗ ܒ30 ܙܘܙ̈ܐ ܕܣܐܡܐ، ܕܝܗܘܐ ܗܩܐ ܕܚܪܝܓܐ. ܠܐ ܢܟܦ ܠܗ ܡܢ ܒܬܪ ܗܕܐ، ܬܒ ܠܗ ܥܡܗ ܥܠ ܨܦܪܐ ܘܛܡܫ ܠܗ ܠܣܦܐ ܗܪ ܓܘ ܡܐܢ̈ܐ، ܩܕ ܦܝܫܐ ܡܬܘܡܡܬܐ ܒܝܗ ܗܡܙܡܢ ܕܟܬܒܐ: ܐܟܠܢ̈ܐ ܕܠܚܡܝ ܡܘܪܡ ܠܗ ܥܠܝ ܥܩܒܐ. ܡܬܩܒܠܢܬܐ ܝܠܗ ܕܩܝܡܝ ܕܪܩܘܒܠܗ ܒܥܠܕܒܒ̈ܐ، ܐܝܢܐ ܪܒܐ ܡܡܪܥܢܬܐ ܝܠܗ ܕܙܒܢܗ ܚܕ ܡܢ ܬܠܡܝ̈ܕܐ ܐܘܦ ܡܢܫܘܩܬܐ. ܒܘܬ ܕܐܗܐ، ܡܘܚܒ̈ܝ، ܐܚܢܢ ܟܪ̈ܣܛܝܢܐ ܒܝܘܡܐ ܕܥܪܘܒܬܐ ܕܚܫܐ ܠܐ ܢܫܩܚ ܠܥܘܕܠܐ، ܘܐܘܦ ܙܐ ܒܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ ܠܐ ܐܟܠܚ ܒܣܪܐ. ܝܗܘܕܝ̈ܐ ܒܝܘܡܐ ܕܚܕܒܫܒܐ ܕܐܘܫܥܢ̈ܐ ܡܘܩܘܚ ܠܗܘܢ ܕܝܫܘܥ ܡܠܟܐ ܝܠܗ، ܩܕ ܦܪܩ ܗܘܐ ܠܗܘܢ ܡܢ ܩܝܣܪ. ܐܝܢܐ ܓܘ ܕܐܗܐ ܝܘܡܐ ܥܒܕ ܠܗܘܢ ܓܘܢܗܟܪ ܠܡܫܝܚܐ ܘܚܩܪ ܠܗܘܢ ܠܩܝܣܪ. ܚܫ ܠܗܘܢ ܟܣ ܦܝܠܛܘܣ ܪܗܘܡܝܐ ܩܕ ܦܪܩ ܗܘܐ ܠܗܘܢ ܡܢ ܡܫܝܚܐ. ܘܐܝܡܢ ܕܐܡܝܪܗ ܐܠܝܗܝ ܦܝܠܛܘܣ: ܙܩܦܢ ܠܡܠܟܘܟܘܢ، ܐܡܝܪܗܘܢ ܐܠܗ: ܠܝܬܠܢ ܡܠܟܐ ܫܒܘܩ ܡܢ ܩܝܣܪ. ܟܡܐ ܦܝܫ ܠܗܘܢ ܡܘܣܠܝ̈ܐ ܘܕܘܓܠܢ̈ܐ ܒܐܗܐ ܝܘܡܐ. ܐܢܐ ܡܨܢ ܕܐܡܪܢ، ܠܐ ܝܗܘܐ ܐܚܟܝ ܝܗܘܕܐ ܡܨܘܦܝ ܠܗ ܠܡܪܢ، ܐܠܐ ܐܘܦ ܐܢܝ ܕܡܩܘܘܚܐ ܝܗܘܘ: ܨܠܘܠܗ، ܨܠܘܠܗ، ܕܡܗ ܥܠܢ ܘܥܠ ܒܢܘܢ̈ܢ. ܐܢܝ ܕܡܫܝܚܐ ܒܘܣܡܐ ܠܗ ܠܡܪ̈ܥܢܐ، ܘܦܘܠܛ ܠܗ ܠܣܛܢ̈ܐ ܡܢ ܓܘ ܚܕܟܡܐ ܡܢܝܗܝ، ܘܡܘܣܒܥ ܠܗ ܠܟܦܝܢ̈ܐ، ܡܘܢܫܝ ܠܗܘܢ ܠܟܠܝܗܝ ܐܢܝ ܛܒܬ̈ܐ ܕܡܪܢ، ܘܛܠܒ ܠܗܘܢ ܡܢ ܓܒܗ ܕܦܐܫ ܫܪܝܐ ܚܕ ܩܛܘܠܐ، ܫܡܗ ܒܪܐܒܐ. ܡܘܚܒ̈ܝ، ܐܗܐ ܒܪܐܒܐ ܫܡܗ ܝܗܘܐ ܝܫܘܥ. ܐܝܢܐ ܦܝܫܠܗ ܩܪܝܐ ܒܪܐܒܐ، ܒܪܘܢܐ ܕܒܒܐ، ܩܕ ܦܐܫ ܦܪܝܫܐ ܡܢ ܡܫܝܚܐ. ܟܡܐ ܒܝܫܘܬܐ ܡܘܚܙܐ ܠܗ ܒܪܢܫܘܬܐ ܓܘ ܕܐܗܐ ܝܘܡܐ ܕܥܪܘܒܬܐ ܕܚܫܐ. ܘܡܢܝ ܟܐ ܚܫܒ ܗܘܐ ܕܐܘܦ ܬܠܡܝ̈ܕܗ ܒܬ ܫܒܩܝ ܗܘܘ ܠܗ؟ ܩܡ ܫܒܩܝ ܠܗ ܐܘܦ ܐܢܝ ܬܠܬܐ ܬܠܡܝ̈ܕܐ ܕܒܕܐܝܡܘܬܐ ܟܐ ܗܘܝ ܗܘܘ ܥܡܗ، ܫܡܥܘܢ ܘܝܥܩܘܒ ܘܝܘܚܢܢ. ܐܝܡܢ ܕܕܒܩ ܠܗܘܢ ܠܡܪܢ، ܬܠܡܝ̈ܕܐ ܥܪܩ ܠܗܘܢ ܘܫܒܩ ܠܗܘܢ ܐܠܗ. ܡܪܢ ܠܐ ܟܪܒ ܠܗ ܕܥܪܩ ܠܗܘܢ. ܗܘ ܒܥܐ ܗܘܐ ܕܥܪܩܝ ܗܘܘ ܩܐ ܢܛܪܬܐ ܘܦܪܩܬܐ ܕܓܢܬܝܗܝ، ܩܕ ܠܐ ܡܛܝ ܗܘܘ ܚܘܙܕܓܐ ܥܠܝܗܝ ܒܣܒܒܗ. ܒܘܬ ܕܐܗܐ ܐܡܝܪܗ ܩܐ ܣܪ̈ܒܙܐ ܕܐܬܝܐ ܗܘܘ ܠܕܒܩܐ: ܐܢܐ ܝܘܢ، ܘܐܢ ܒܥܝܬܘܢ ܠܝ، ܫܒܘܩܘܢ ܠܗܘܢ ܐܢܝ ܐܙܠܝ. ܩܕ ܦܐܫ ܬܘܡܡܐ ܡܢܕܝ ܕܐܡܝܪܐ ܝܗܘܐ: ܐܢܝ ܕܝܗܒܐ ܠܘܟ ܐܠܝ، ܠܐ ܬܠܩ ܠܗ ܡܢܝܗܝ ܐܘܦ ܚܕ، ܐܠܐ ܒܪܘܢܐ ܕܐܒܕܢܐ. ܝܘܚܢܢ 17 ܓܪܓܐ 12. ܐܝܡܢ ܕܟܠܐ ܠܗ ܡܪܢ ܓܘ ܕܝܘܢ، ܠܐ ܟܠܐ ܠܗ ܥܡܗ ܐܘܦ ܚܕ ܦܪܨܘܦܐ. ܠܐ ܡܨܐ ܠܗ ܐܘܦ ܚܕ ܕܐܡܪ ܗܘܐ ܒܘܬ ܕܝܗ ܫܪܪܐ. ܠܐ ܡܨܐ ܠܗ ܐܘܦ ܚܕ ܕܓܠܐ ܗܘܐ ܕܘܓܠܐ ܕܣܗܕ̈ܐ ܕܕܘܓܠܐ. ܩܒܠ ܠܗ ܠܟܠ ܚܕ ܡܢܕܝ. ܕܐܟܝ ܕܐܡܝܪܐ ܝܗܘܐ ܐܫܥܝܐ ܢܒܝܐ ܒܘܬ ܕܝܗ: ܡܥܨܪܬܐ ܡܪܓܠܝ ܒܢܘܫܝ، ܘܡܢ ܛܝܦܐ ܠܝܬ ܗܘܐ ܐܢܫܐ ܥܡܝ. ܐܫܥܝܐ 63 ܓܪܓܐ 3. ܬܠܡܝ̈ܕܐ ܩܡ ܫܒܩܝ ܠܗ ܘܣܪܒ ܠܗܘܢ ܐܠܗ. ܫܡܥܘܢ ܩܡ ܣܪܒ ܠܗ ܓܘ ܚܕ ܠܝܠܐ ܬܠܬܐ ܓܗ̈ܐ. ܘܩܡ ܚܕܐ ܚܕܡܬܐ ܘܐܡܝܪܗ: ܠܐ ܝܕܥܢ ܠܗ ܐܗܐ ܓܒܪܐ. ܡܘܚܒ̈ܝ، ܟܐ ܝܕܥܝܬܘܢ ܐܘܦ ܐܚܢܢ ܟܐ ܣܪܒܚ ܠܗ ممكن 100 ܓܗ̈ܐ ܓܘ ܝܘܡܐ. ܐܝܡܢ ܕܠܐ ܬܡܡܚ ܠܦܘܩܕܢܗ، ܘܠܐ ܡܟܡܠܚ ܠܨܒܝܢܗ، ܘܠܐ ܢܛܪܚ ܠܗܝܡܢܘܬܢ ܘܡܫܝܚܝܘܬܢ، ܒܣܪܒܚ ܠܡܪܢ. ܡܪܢ ܩܘܒܠ ܠܗ ܠܟܠܗ ܐܢܐ ܥܓܙܝܬ̈ܐ، ܐܝܢܐ ܥܡ ܟܠ ܕܐܗܐ ܐܡܝܪܗ ܩܐ ܒܒܗ: ܝܐ ܒܒܐ، ܡܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܘܟܕ ܫܘܪܐ ܠܗ ܚܫܟܐ ܒܦܠܚܐ ܒܟܠܗ ܚܝܠܗ، ܫܘܪܐ ܠܗ ܐܘܦ ܛܝܒܘܬܐ ܒܦܠܚܐ. ܕܐܟܝ ܕܐܡܝܪܗ ܫܠܝܚܐ: ܐܝܟܐ ܕܙܝܕ ܠܗ ܚܛܝܬܐ، ܬܡܐ ܙܝܕ ܠܗ ܒܘܫ ܪܒܐ ܫܦܩܬ. ܪ̈ܗܘܡܝܐ 5 ܓܪܓܐ ܕ20. ܛܝܒܘܬܐ ܦܠܚ ܠܗ ܓܘ ܫܡܥܘܢ ܟܐܦܐ ܕܡܢ ܒܬܪ ܣܪܒܬܗ ܠܡܫܝܚܐ، ܦܫܡ ܠܗ ܘܒܟܐ ܠܗ ܒܡܪܝܪܘܬܐ، ܘܓܘ ܕܗܝ ܬܝܒܘܬܐ ܕܡܘܩܪܒܐ ܠܗ ܡܒܘܗܪܢܗ ܘܡܠܘܓܠܓ ܠܗ ܒܫܪܝܬܐ ܕܪܘܚܐ ܕܩܘܕܫܐ ܥܠܗ. ܛܝܒܘܬܐ ܦܠܚ ܠܗ ܓܘ ܦܝܠܛܘܣ، ܪܒܐ ܓܘܪܒ ܠܗ ܠܦܪܘܩܗ ܝܫܘܥ، ܐܡܝܪܗ ܩܐ ܝܗܘܕܝ̈ܐ: ܐܢܐ ܗܓܬ ܠܐ ܝܘܢ ܡܫܟܘܚܐ ܒܝܗ. ܐܝܢܐ ܙܕܥ ܠܗ ܥܠ ܕܪܓܐ ܘܡܬܘܣܠܡ ܠܗ ܐܠܝܗܝ ܝܫܘܥ ܩܕ ܦܐܫ ܙܩܝܦܐ. ܘܓܡܥ ܠܗ ܘܟܡ ܠܗ ܡܢܗ ܫܦܩܬ ܘܦܝܫ ܠܗ ܙܒܛ ܠܚܫܟܐ. ܛܝܒܘܬܐ ܦܠܚ ܠܗ ܐܘܦ ܓܘ ܝܗܘܕܐ ܣܟܪܝܘܛܐ، ܣܒܒ ܪܥܫ ܠܗ ܠܓܠܛܗ ܘܐܢܝܬܗ ܩܡ ܡܢܚܣܐ ܠܗ. ܚܫ ܠܗ ܟܣ ܓܘܪ̈ܢܐ ܕܟܗܢ̈ܐ ܘܡܘܕܝ ܠܗ ܒܓܠܛܗ ܘܡܘܕܥܪܗ ܐܠܝܗܝ ܙܘܙ̈ܐ. ܐܝܢܐ ܣܛܢܐ ܚܙܐ ܠܗ ܕܐܢܝܬܗ ܕܝܗ ܩܡ ܡܢܚܣܐ ܠܗ، ܫܘܚܠܦ ܠܗ ܘܝܗܒܠ ܠܗ ܐܠܗ ܠܐ ܣܒܪܐ، ܘܚܫ ܠܗ ܚܢܩ ܠܗ ܠܓܢܗ ܕܟܡܝܠܐ ܡܢ ܓܘܗ. ܐܘܦ ܒܝܘܡܐ ܕܥܪܘܒܬܐ ܕܚܫܐ ܦܝܫ ܠܗܘܢ ܚܙܝܐ ܣܪܒܬܐ ܘܬܐ ܕܪܝܐ ܠܩܛܠܐ، ܙܒܘܢܘܬܐ، ܙܕܘܥܬܐ، ܥܪܩܬܐ. ܐܦܢ ܕܒܪܢܫܘܬܐ ܡܘܚܙܐ ܠܗ ܠܒܝܫܘܬܗ ܒܗܘ ܝܘܡܐ، ܐܝܢܐ ܐܝܬ ܗܘܐ ܓܢܬ̈ܐ ܒܘܗܪܢܐ. ܒܟܠ ܚܕܘܬܐ ܒܥܝܢ ܡܕܟܪܢ ܠܫܡܢ̈ܐ، ܘܡܢ ܪ̈ܘܚܬܐ ܩܕܝܫ̈ܐ ܒܛܠܒܐ ܝܘܢ ܨܠܘܬܐ ܘܒܘܪܟܬܐ. ܡܪܝܡ ܒܬܘܠܬܐ ܘܩܕܝܫܬܐ، ܡܪܝܡ ܒܟܬܐ ܕܩܠܝܘܦܐ، ܝܘܚܢܢ ܒܪ ܙܒܕܝ، ܡܪܝܡ ܡܓܕܠܝܬܐ. ܐܢܝ ܓܢܬ̈ܐ ܚܫ ܠܗܘܢ ܥܡ ܡܫܝܚܐ ܗܠ ܕܘܟܐ ܕܨܠܒܬܐ. ܗܘܐ ܠܗܘܢ ܥܡܗ ܗܠ ܕܡܘܨܠܐ ܠܗܘܢ ܡܢ ܙܩܝܦܐ، ܘܠܐ ܙܕܥ ܠܗܘܢ ܡܢ ܦܝܠܛܘܣ، ܘܠܐ ܡܢ ܗܝܪܘܕܣ، ܘܠܐ ܡܢ ܚܢܢ ܘܩܝܦܐ، ܘܠܐ ܡܢ ܣܪ̈ܒܙܐ. ܘܐܘܦ ܠܐ ܙܕܥ ܠܗܘܢ ܡܢ ܛܝܦܐ ܕܡܩܘܘܚܐ ܝܗܘܐ ܨܠܘܠܐ، ܨܠܘܠܐ. ܡܝܩܘܪܐ ܝܘܢ ܠܟܠܗ ܐܢܐ ܒܟܬܬ̈ܐ ܕܡܘܚܙܐ ܠܗܘܢ ܚܘܒܐ ܥܡ ܡܫܝܚܐ ܓܘ ܟܠ ܦܨܘܠܬܐ ܕܫܩܝܠܐ ܠܗܘܢ. ܡܩܪܘܒܐ ܝܘܢ ܠܐܢܝ ܕܫܩܠ ܠܗܘܢ ܒܣܡܐ ܘܚܫ ܠܗܘܢ ܠܩܒܪܐ. ܟܡܐ ܪܒܐ ܚܫ ܠܗܘܢ ܒܬܪ ܡܫܝܚܐ ܒܥܕܢܐ ܕܫܘܒܚܐ، ܐܝܢܐ ܓܘ ܓܘܢܓܪ̈ܐ ܪܒܐ ܡܢܝܗܝ ܠܐ ܦܝܫ ܠܗܘܢ ܚܙܝܐ. ܐܝܟ ܕܐܢ ܒܚܫܐ ܝܗܘܘ ܒܬܪ ܫܘܒܚܐ ܘܠܐ ܒܬܪ ܦܪܨܘܦܐ. ܡܝܩܘܪܐ ܝܘܢ ܠܢܝܩܕܝܡܘܣ ܘܝܘܣܦ ܕܪܘܡܬܐ، ܐܢܝ ܕܐܬܐ ܠܗܘܢ ܘܫܩܠ ܠܗܘܢ ܠܦܓܪܐ ܕܡܫܝܚܐ، ܘܚܢܛ ܠܗܘܢ ܒܡܘܪܐ ܘܒܣܡܐ، ܘܚܘܪܕܐ ܠܗܘܢ ܒܟܬܢ̈ܐ ܘܡܘܬܒ ܠܗܘܢ ܓܘ ܩܒܪܐ. ܡܝܩܘܪܐ ܝܘܢ ܠܪܒ 100، ܐܗܐ ܓܒܪܐ ܚܕ ܣܪܒܙ ܝܗܘܐ، ܘܐܝܬ ܗܘܐ ܠܗ ܫܘܦܐ ܪܘܫܡܝܐ ܓܘ ܐܬܪܐ، ܘܦܝܫܐ ܝܗܘܐ ܦܩܝܕܐ ܠܢܛܪܐ ܦܓܪܐ ܕܝܫܘܥ. ܐܗܐ ܪܒ 100 ܝܗܒܠ ܠܗ ܣܗܕܘܬܐ ܒܘܬ ܡܫܝܚܐ ܩܡ ܟܠܝܗܝ ܘܐܡܝܪܗ: ܕܘܙܘܬܐ ܐܗܐ ܐܢܫܐ ܙܕܝܩܐ ܝܗܘܐ. ܩܪܝܬܘܢ ܠܗ ܓܘ ܠܘܩܐ 23 ܓܪܓܐ ܕ47. ܡܝܩܘܪܐ ܝܘܢ ܠܓܠܠܝ ܕܡܢ ܝܡܝܢܐ، ܡܠܝܢܬܐ ܝܠܗ ܕܐܡܝܪܗ ܩܬܗ ܡܪܢ: ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ. ܐܗܐ ܓܠܠܝ ܚܕ ܓܢܒܐ ܝܗܘܐ ܘܩܛܘܠܐ، ܩܛܥܢܐ ܕܐܘܪ̈ܚܬܐ. ܐܗܐ ܓܢܒܐ ܐܘܦ ܓܘ ܡܘܬܗ ܘܓܘ ܪܦܦܐ ܐܚܪܝܐ ܓܢܝܒܐ ܠܗ ܦܪܕܝܣܐ. ܘܥܕܬܐ ܟܐ ܡܝܩܪܐ ܠܗ ܒܝܘܡܐ ܬܪܝܢܐ ܕܩܝܡܬܐ ܕܟܐ ܩܪܚ ܠܗ ܬܪܘܫܝܒܐ ܕܓܝܣܐ. ܡܝܩܘܪܐ ܝܘܢ ܠܫܡܫܐ ܕܚܘܫܟܢܐ، ܩܕ ܠܐ ܚܙܝ ܗܘܐ ܟܘܟܒ̈ܐ ܘܛܝܪ̈ܐ ܫܘܠܚܝܘܬܐ ܕܡܪܝܗܝ. ܡܝܩܘܪܐ ܝܘܢ ܠܐܪܥܐ ܕܫܥܫ ܠܗ ܓܘ ܡܘܬܐ ܕܡܪܗ ܘܩܒܪ̈ܘܬܐ ܦܬܚ ܠܗܘܢ. ܟܝܢܝܘܬܐ، ܝܥܢܝ طبيعة، ܡܘܚܙܐ ܠܗ ܠܐ ܪܙܝܘܬܗ ܥܠ ܙܠܘܡܝܐ ܕܒܝܫ̈ܐ، ܘܡܝܘܩܪ ܠܗܘܢ ܠܡܫܝܚܐ ܒܐܘܪܚܐ ܕܚܫܚܬܐ ܝܗܘܐ ܐܠܝܗܝ. ܒܝܘܡܐ ܕܥܪܘܒܬܐ ܕܚܫܐ ܬܘܡܡ ܠܗ ܗܡܙܡܬܐ ܕܡܪܢ ܥܠ ܟܝܢܝܘܬܐ، ܕܐܡܝܪ ܗܘܐ ܠܗ: ܐܢ ܐܢܝ ܫܬܩܝ، ܟܐܦ̈ܐ ܒܬ ܡܩܘܚܝ. ܟܠܝܗܝ ܐܢܝ ܒܗܪܐ ܝܗܘܘ ܒܝܘܡܐ ܕܥܪܘܒܬܐ ܕܚܫܐ، ܐܝܢܐ ܒܗܪܐ ܪܒܐ ܘܫܪܝܪܐ ܝܠܗ ܝܫܘܥ ܡܫܝܚܐ ܘܦܘܪܩܢܗ. ܦܪ̈ܓܢܢ ܡܘܚܒ̈ܐ، ܒܣܒܪܐ ܝܘܢ ܕܫܩܠ ܠܘܟܘܢ ܝܘܬܪܢܐ ܡܢ ܕܐܢܝ ܗܡܙܡܢ̈ܐ ܕܒܘܬ ܪܘܬ ܕܚܫܐ، ܘܒܣܒܪܐ ܝܘܢ ܕܐܗܐ ܪܘܬ ܕܚܫܐ، ܟܠ ܚܕ ܕܒܩ ܚܫܐ ܥܠ ܓܢܗ، ܥܠ ܚܛܝܬ̈ܗ، ܣܚܨܝ ܠܗ ܓܢܗ، ܒܟܐ ܥܠ ܓܢܗ، ܠܐ ܒܟܚ ܥܠ ܡܪܢ، ܒܟܚ ܥܠ ܓܢܢ، ܣܒܒ ܡܪܢ ܩܘܒܠ ܠܗ ܐܗܐ ܚܫܐ ܒܘܬ ܚܛܪܢ. ܟܠ ܚܕ ܣܚܨܝ ܠܗ ܓܢܗ ܒܕܐܗܐ ܝܘܡܐ ܕܪܘܬ ܕܚܫܐ، ܒܟܐ ܥܠ ܚܛܝܬ̈ܗ، ܩܐ ܚܛܪ ܕܡܪܢ ܕܕܒܚ ܠܗ ܓܢܗ ܒܘܬ ܕܝܢ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܫܡܥܬܘܟܘܢ ܠܕܐܢܝ ܗܡܙܡܢ̈ܐ، ܘܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܩܐ ܟܠܘܟܘܢ.